ደላታትሌኩም ሰላመትነ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 2 ሰብተምበር ሰነት 2023 ዱሉይ ለህለ አክባር ልቀርብ እግልኩም አድም ሳልሕ ሐሪሽ አና። ከክመ ልሙድ አርእስ አክባር። ርኢስ ባንከት ዐማር አፍሪቅያ ዲብ ምዴርየት ድባርወ ልሰርገል ለሀለ በራምጅ ዐማር ዐፋ። 15ይት ኢነት ሳምን ጅግራታት ርያደት ቅዋት ድፋዕ አንበተት። ዝክረት 62ይት ሰነት መተንባት ግድለ ሸዐብ ኤረትርያ ዲብ ስዑድያ ወቀጠር እብ ነያረት ተዐየደት። ምን አክባር ካርጅ፣ ፈረንሳ ዲብ ቅደይ ቀበት ዐዳ ለገብእ ለአዋሽ እደይ እግል ትትጀመል ምኑ ሕኩመት ኒጀር ትላኬት። ህንድ ዲብ ሕፍዝ ጸሓይ ለትከድም መርከበት ፈዳእ ክምሰል ነድአተ ተአመረት። ቅብለት ኩርያ ዲብ በሐር ህርዲ ጀርቤ ክሩዝ ሚሳይላት ወዴት። እብ ድግማን አርሕብ ብኩም። ምን አርእስ አክባር ዲብ ተፋሲሉ። ዲብ ኤረትርያ ዝያረት ክልኤ አምዕል ወደ ለሀለ ርኢስ ባንከት ዐማር አፍሪቅያ ዶክቶር አኪንሙዊ አደሲና ዮም ሐቆ አድህር ርኢስ እስያስ አፍወርቂ እንደ ተለዩ ዲብ አቅሊም ግብለት ምዴርየት ድባርወ ልሰርገል ለሀለ በራምጅ ዐማር ዐፋ። ዝያረት ዶክቶር አኪንዉሚ ከዛናት ምስላም ወሎጎ ወምስሉ እንደ ጻበጠ ገብእ ለሀላ ወራታት ሕፍዘት ማይ ወብንየት ተሕትየት ሐርስ፣ ስናዐት ሐርስ፣ ጣቀት ጸሓይ፣ ክምሰልሁመ ተዋብ ንዋይ ወዐማር ሐሊብ ለትሸምል ተ። ዲብላ ዝያረት ኤረትርያ እብ ቅድረት ኖሳ ለበኔቱ ባስካት ማይ ጻብጡ ለሀለ ቅያስ ወሐርስ መስኖ እግል አርሐቦት ገብእ ለሀላ መሻርዕ ዲብ መትቀዳም እቅትሳድ ኤረትርያ ለህለ ለለሀለ እግሉ ዶር እበ ከስስ እብ ሰብ መቅደረት ወውቁላም ሰብ ሰልጠት ተውዴሕ ተህየበዩ። ርኢስ ባንከት ዐማር አፍሪቅያ ዶክቶር አኪንሙሚ አደሲና፣ እግል ኤሪና እተ ለሀበየ ሐብሬ፣ ኤረትርያ እብ ቅድረት ኖሳ ባንየቱ ለህሌት ባስካት ማይ ወምስሉ ለትገይስ ብንየት ተሕትየት ወመአሰሳት እብ ዕንቱ እንደ ገንሐ እግል ልሽሀድ እቡ ምን ቀድረ ፋሬሕ ክምሰልቱ ወክም ወድ አፍሪቀ ህዬ ለልሐብኑ ወቀይ ዐማር ክምሰልቱ እት ለሐብር፣ ብጽሕት ለህሌት መቅደረት ወበቃዐት ርእየት ሸዐብ ወሕኩመት ኤረትርያ ዲብ አስበቆት ሐዞት ውቅል ክምሰል ተሀለ እግለ ዳምን አና ዲብ ልብል፣ ባንከት ዐማር አፍሪቅያ እግል ትስደዩ ለበ እቱ መዳሊቱ አከደ። ዲብላ ዝያረት ወዚር ማልየት ወዐማር ወጠን ዶክቶር ገርጊስ ተክለሚካኤል፣ መስኡል ሽኡን ጀብሀት ሸዕብየት እግል ዲሞቅራጥየት ወዐዳለት፣ መስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት፣ መስኡል መርከዝ ከራይጥ ወሐብሬ ጂኦሜትራ ጌታቸው መርሐጼን፣ ክምሰልሁመ መመቅረሓይ ሽቅል መአሰሰት ተዋብ ንዋይ ወርዝቅ አሰይድ ክብረአብ አብርሃም ሓድራም ዐለው። ርኢስ ባንከት ዐማር አፍሪቅያ ዶክቶር አኪንዉሚ አደሲና፣ ዲብ ሄለል ሰብተምበር ምስል ርኢስ እስያስ አፍወርቂ እተ ወደየ ህድግ፣ ዲብ ሐርስ፣ ጣቀት፣ ጠወሮት ግንራሪብ በሐር ወብዕድ መጃላት እቅትሳድ እተ ገብአት መዓወነት እንዴ አተንከበው ክምሰል ሀድገው ለልዘከር ቱ። 15ይት ኢነት ሳምን ጅግራታት ርያደት ቅዋት ድፋዕ ኤረትርያ፣ ዴሽ ሐበን ዲብ ሄራር ሰባተት እት ሐንቴ ለትብል ስቅራት ዲብ ሄለል ሰብተምበር ዲብ መዲነት ከረን እብ ነያረት ፈትሐት። ዲብለ መናሰበት ውዘራእ፣ ሓክም አቅሊም ዐንሰበ ሰፊር ዐብደለ ሙሰ፣ ክምሰልሁመ ዓም ሀይአት አርካን ውዛረት ድፋዕ ጀነራል ፊሊጶስ ወልደዮሐንስ ወቅያዳት ዴሽ ብዕዳም ሓድራም ዐለው። መስኡል ሐብሬ ወአትፋዝዖት ውዛረት ድፋዕ ኮሎኔል ሰለሞን ስዩም እተ ለአስመዐ ከሊመት፣ ጅግራታት ቅዋት ድፋዕ ኤረትርያ እግል 23ይት ሰነት እድውር ክምሰል ሀለ ዲብ ለሐብር፣ ናይ ዮም ዓመት ፍንቱይ ለወድዩ ሐቆ ካቲመ ገሽለት ቫይረስ ኮሮና ወአደቦት ናይለ አመሜነ ህጁማት ዲብ ወቅት ሰላም ወዐማር ገብእ ለሀለ ምን ገብአቱ ዲብ ልብል ሸርሐ። እትሊ፣ አስክ ዮም 21 ኦክቶበር እግል መደት 51 አምዕል እብ ክልኢቱ ውላድ ወአዋልድ መርከዝያት ወአቅሳም ቅዋት ድፋዕ እብ ሐምስ ጅንስ ርያደት ለለአተላሌ ጅግራታት በህለት ኮበሪት እግር፣ ቮሊቦል ወባስኬትቦል፣ ክምሰልሁመ አትሌቲክስ፣ ተንሺን ስላሕ ወአሴራር ዴሽ እቡ ክምሰል ልትጃገሮ ኮሎኔል ሰለሙን እብ ተውሳክ ሐበረ። ጅግራታት ርያደት ቅዋት ደፋዕ ኤረትርያ እምበል እት አተራት ገሮብ ወውሕደት ቅዋት ለቡቱ ዶር ወመናፈዕት፣ እብ ደረጀት ዐለም ኤረትርያ ለወክሎ ወለ ለአሰሙ ፈዳብያም ርያድይን ላልትሌለው ዲባ ወለፈሩ ዲባ መናሰበት ዐባይ ክምሰልታ አብርሃ። ሄለል ሰብተምበር ዝክረት 62 ሰነት መትአንባት ንዳል ሸዐብ ኤረትርያ ዲብ ስዑድየ ወቀጠር እብ ነያረት ተአንበተት ወተዐየደት። ተፋሲል እሊ ከበር ምን መንሱር ዐስማን ልተላሌ። ሄለል ሰብተምበር ዝክረት 62ይት ኢነት መትአንባት ንዳል ሸዐብ ኤረትርያ፣ ዲብ ረያድ ወድዋራ ስዑድየ ክምሰልሁመ ዲብ አደውሐ ቀጠር እብ ነያረት ተዐየደት። ኤረትርይን ስካን ረያድ ወድዋራ እት ዮም 31 ኦጎስት ዲብ ሐረት ሰፋረት ኤረትርያ እት ለነዘመዉ እብ ዕፌ ዓዳት ለትነየረት ዝክረት፣ ደረሳ እድንያይት መድረሰት ኤረትርያ ለዐለት ወተርጀመታ ለከስስ ለለአርኤ በራምጅ ቀደመው። መስኡል መሕበር ጃልየት ኤረትርያ ዲብ ረያድ ወድዋረ አሰይድ ዐብዱረሕማን ኢማም እት ለአስመዐየ ህግየ፣ ሸዐብ ኤረትርያ ቀደም 62 ሰነት እብ ሽሂድ ሓምድ እድሪስ ዐዋቴ እንዴ ትመረሐ፣ ስለሕ እንዴ ረፍዐ ሕርየቱ እግል ለአክድ ለቀሰበዩ ሓላት ተውዴሕ ሐቆ ለሀባ፣ ሐቆ ናይ 30 ሰነት መሪር ንዳል ወቃሊ ዐውል ለመጸት ሕርየት፣ እብ ዐማር እግል አግመሎታ ሄለል ሰብተምበር እማነት ክም ተአረፍዕ ሸርሐ። ጌምያይ ሰፋረት ኤረትርያ ዲብ ስዑድያ አሰይድ ወልደስላሴ ገብረመድህን ህዬ፣ ሄለል ሰብተምበር እቢ እግል እስትዕማር ወመዳላይ እግል ንዳል ወእስትሽሃድ ለአከደት ክምተ እንዴ ሐበረ፣ ዲብ ቀበት ዐድ ወካርጅ እብ ነያረት ዐየዶታ ምን እለ ቃሌት ተርጀመት ለልትበገስ ክምቱ አፍሀማ። ለዝክረት እብ ዕፌ ዓዳት ወተልህያታት ክምሰልሁመ አሽዓር ወጥዉር ሙሲቃት ለተለ ዐላ። እሊ ክእነ ዲብ እንቱ፣ ዲብ አደውሐ ቀጠር ለነብሮ መዋጥኒንመ፣ እት ሄለል ሰብተምበር እት ለወደዉ እሊ ለመስል በርናምጅ፣ አወላይ ሰክረቴር ሰፋረት ኤረትርያ አሰይድ መሐመድ ዑስማን ሙሳ፣ አሰይድ አረሺድ ያሲን መስኡል መሕበር ጃልየት ወአሰይድ ጣህር መሐመድ አረይ መስኡል ልጅነት ዓያድ፣ እግል ቀላየት መትአንባት ንዳል ሸዐብ ኤረትርያ ወእግል ልትወራረስ ለቡ ሰዋልፍ ለትሸርሕ ህግየ አስመዐው። ለበርናምጅ እብ ዕፌ ዓዳት፣ አሽዓር ወሐልየት ናይር ዐላ። ዲብ ከበር ብዕድ ምን ንትዐዴ፣ ፈሬዕ ውዛረት ዓፍየት አቅሊም ግብለት እብ ጅማዕ ለልዐዱ ሕማማት እብ ዓመት ኤችአይቪ ኤድስ ወመአረር ከብደት ህዬ እብ ፍንቱይ ዲብ ፈሀም ለወስክ መሓደራት ዲብ ዮም 31 ኦጎስት ዲብ መዲነት መንደፈረ ሀበ። ዲብላ እግል ሸቃለ ሕኩመት ለተሀየበ መሓደራት መስኡል ውሕደት መራቀበት ኤችአይቪ ወብዕዳም እብ ጅማዕ ለልዐዱ ሕማማት አሰይድ አሰፋው ገብረ ምካኤል፣ ሓለት ኤችአይቪ ኤድስ እብ ደረጀት ዐለም፣ ደውለት ወአቅሊም ግብለት፣ አብሳር መዳፍዐት ናይላ እብ ጅማዕ ለልዐዱ ሕማማት ክምሰልሁመ ውዛረት ዓፍየት ዲብ አፍሀሞት ሸዐብ ወዳፍዖት ሕማም ትወድዩ ለህሌት ጸገም እበ ከስስ ሸሬሕ ፋይሕ ሀበ። ከብደት ዲብ ገሮብ አደሚ ዝያድ 500 ወዚፈት ለትወዴ ሰኒ ምህመት ክፋል ገሮብ ወድ አዳም ክምሰልተ ለሐበረ አሰይድ አሰፋው፣ እብ ቫይረስ ደምዐት ምን ገብእ ዲብ መረድ ወሞት ሰበት ተአበጽሕ፣ መአረር ከብደት ለጸብጠዩ ነፈር እብ ሻፍገት ራድኢት ዕላጅ እታ ለረክብ ዲቡ መአሰሳት ዓፍየት እግል ሊጊስ ትፋነ። መስኡል ፈሬዕ ውዛረት ዓፍየት አቅሊም ግብለት ዶክቶር አማኑኤል ምሕረተአብ እብ ጀህቱ፣ ፈሀም መጅተማዕ ዲብ ሕማማት እብ ዓመት፣ ዲብ ለልዐዴ አምራድ ህዬ እብ ፍንቱይ እግል ልዕቤ እብ ለትወቀለ ልትከደም ዲቡ ክምሰል ሀላ እንዴ ወደሐ፣ እግል እሊ ኔፍዓይ ድሩስ ወመሓደራቱ ለታብዐው ገወውሮም እግል ለአፍዝዖ ወመሰል ሰኔት እግል ልግብኦ ዶሮም እግል ለአውፉ ትወሰዮም። መዐስከር ደንደን ዲብ ወጠንያይ እምተሓን 12ይ ፈስል ንቃጥ ሰኒ ለአምጸው ደረሰ እግሎም ጀዋኢዝ ሀበ። ዲብ መዲነት አስመረ ለሀለ መሕበር ጃልየት መዐስከር ደንደን ዲብ ወጠንያይ እምተሓን ማትሪክ 12ይ ፈስል ሰነት ድራሰት 2022 2023 ንቃጥ ሰኒ ለአምጸው 56 ደረሳይ እግሎም ጀዋእዝ ክምሰል ሀበ ተአመረ። እት ሔለል ሰብተምበር እተ ገብአት ዓደት ርኢስለ መሕበር ጃልየት ሌተናል ኮሎኔል ብርሃኔ ቡክረጼን እተ ለአስመዐ ከሊመት፣ ሀደፍለ ጀዋይዝ እሎም ፈዳብያም ደረሰ እተ እግሉ ረክበው ንቃጥ ውቁል እንዴ ሰጀዕካሆም፣ እት ውቁል ሄራር ተዕሊሞም ዝያደት ዕዉታም እግል ልግብኦ ክምሰልቱ ሐበረ። እብ አሳስ እሊ፣ ንቃጥ ታምም ለአምጸው 13 ደረሳይ ሜዳልየት ደሀብ፣ ምን 2.2 እስክ 3.8 ናይ ዲግሪ ንቃጥ ለአምጸው 28 ደረሳይ መዳልየት ወርቅ፣ ናይ ዲፕሎማ ንቃጥ ለአምጸው 15 ደረሳይ ወደረሳይት ህዬ መዳልያት ነሐስ ተሀየበው። ዲብ ውዛረት ተዕሊም ምዲር ፈርዕ ጠወሮት መነሀጅ አሰይድ ትካበ አይሙት እብ ጀህቱ፣ እግል ዕዉታም ለተሀየበ መትናየቲ ዲብላ ብዕዳምመ መጃገረት እግል ትስበቅ ለለአትናይት ክምሰልቱ ዲብ ለሐብር፣ ዋልዴን ለለርእዉ ለህለው ሕስር ውቁል ሐመደ። መመቅረሓይት ሽቁል እዳረት ደዋይሕ መዐስከር ደንደን አሰይደ ሐዳስ እያሱ ህዬ፣ ዮም ዓመት ርክብት ለህሌት ፍገሪት ሰኔት፣ ፈድላ ጃልየት መዐስከር ደንደን ለወዴቱ ካድም ትሩድ ክምሰልቱ ዲብ ተሐብር፣ ግረ እላመ እብ ዝያድ ንዝምት ገበይ እግል ለአተላሌ ክምሰልቱ ሐበረት። ጀዋይዝ ለነስአው ደረሰ ወዋልዴኖም እብ ጀሀቶም ርክብት ለህሌት ነቲጀት ፍሬ ናይላ ክድመት ሰኔት ወመራቀበት ክምሰልተ እንዴ ሐበረው፣ እት መስተቅበልመ ክምሰል ለአተላልወ አከደው። እት መዲነት ከረን ዲብ ዮም 29 ወ30 ኦጎስት ለዘልመት ሰረፋሪፍ ለትሓበረየ ዝላም ድቅብት እት አዳም ወመምተለካት መደረት ክምሰል አጅሬት እዳረት መዲነት ከረን ሐበረት። እብ አሳስለ ሐብረ ዲብ ዮም 29 ኦጎስት ዲብ ዖና እዳረት ደዋይሕ ስስ ወድ 14 ሰነት ጅና ውሒዝ እንደ ነስአዩ መይት ዲብ ሀላ፣ እት ዮም 30 ኦጎስት ህዬ ዲብ እዳረት ደዋይሕ አርበዕ እብለ ወጥቀት ቤት ሐቴ እሲት መዛብጥ ትሩድ ሰበት ገብአ ዲባ እግል ለትወቀለት ክድመት ዓፍየት አስክ አስመረ ክምሰል ትነደአት እሙር ሀላ። እምበል እሊመ ዲብ እዳራት ደዋይሕ ሐቴ፣ ሰለስ ወአርበዕ አብያት ብዞሕ ዘነኪሁ ልትገልጸጽ ዲብ ሀላ፣ ዐዋሚድ ከህረበት ክምሰል ትዋደቀ ለሐብሬ እብ ተውሳክ ተአፍህም። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። ኒጀር መትአታታይ ፈረንሳ ዲብ ዐዳ ትትቃወም። ፈረንሳ ዲብ ቅደይ ቀበት ዐድ ለትወድዩ ለአዋሽ እደይ እግል ትትጀመል ምኑ፣ ሕኩመት ኒጀር ማሌ ሔለል ሰብተምበር እብ ድግማን ትላኬት። ፈረንሳ አምን ዱለት ኒጀር እግል ተሐምርግ እብ ስቱር ልግባእ ወእብ ቅሎዕ ለትወድዩ ዋይዲባት እብ ለትወቀለት ተአተላለዩ ክምሰል ህሌት ለሐበረት ሕኩመት ኒጀር፣ ሸዐብ ውሕደቱ እግል ለአተርድ ወእግል ልትቃወመ አተንብሀት። ሕኩመት ኒጀር እሊ ሸክዋት ዲብ ቀድም ሰልፈ ክምሰል ኢኮን ተቃሪር ለሐብር። እብ ዋይዲባት ፈረንሳ ለሐርቀት ሕኩመት ኒጀር፣ ምስለ ደውለት ለጸንሐት እግላ ሽራከት ዐስከርየት ወአምን ክምሰል በለሸታ፣ ወሰፊር ፈረንሳ ምን ዐዳ እግል ልፍገር ቀራር ክምሰል ሓለፈት ለልትዘከር ቱ። ምናተ፣ አርዛቅ ኒጀር ዲብ ጎረቶት ፍርርት ለጸንሐት ፈረንሳ፣ ሕኩመት ኒጀር ለነስአተ ምስዳር ድግነ ሰፊራ ክምሰል ኢትከበተታ ትሸርሕ ህሌት። እሊ ክእነ ዲብ እንቱ፣ አላፍ መሴረት ሰላም ሸዐብ ኒጀር፣ ማሌ ሔለል ሰብተምበር ወዮም ዲብ ሸዋሬዕ ኒያሚ እንደ ፈግረው፣ ድድ ሀለዮት ዴሽ ፈረንሳ ዲብ ዐዶም ለሀደፉ መዛሀራት ወደው። ለመዛሀራት ዲብ ኒጀር ለሀለ ዴሽ ካርጅ እብ ሻፍገት እግል ልፍገር ለልትላኬ ቱ። ፈረንሳ አምን እግል አድመኖት እበ ትብል ምስምሳ ዲብ ኒጀር ዝያድ 1500 ዐሳክር እት ፍርርት ክምሰል ህሌት፣ ምናታ ለቅወት ካርጅ ዲብ አድመኖት አምን አስክ እላ ለአምጸተ መስኩበት ክምሰል ኢህሌት መሐልሊን ስያሰት ለአክዶ። ህንድ ዲብ ሕፍዝ ጸሓይ ለትከድም መርከበት ፈዳእ ዮም 2 ሰብተምበር ክምሰል ነድአት ሐበረት። ለመርከበት ፈዳእ እግል 1.5 ሚልዮን ኪሎ ሜትር ለሪሙ ሰፈር ረዪም ሐቆ አርበዕ ወሬሕ እግል ተአትምሙ መስኢት ክምሰል ገብእ እታመ እሙር ሀላ። ለሽቅል ተዐወተ ምን ገብእ፣ ህንድ መርከበት ፈዳእ እስክ ጸሓይ ለነድአት ናይ ሰልፍ ደውለት ኤስያ እግል ትግበእ ቱ። መአሰሳት ፈዳእ አሜሪካ ወአውሮፓ ቀደም እላ ዲብ ክሎሊት ንዛም ጸሓይ መራክብ ፈዳእ ሕፍዝ ለነድአየ ድወል ክምሰልተን ልትአመር። ህንድ ቀደም ሐተ ሳምን ዲብ ሕፍዝ ወሬሕ ለትከድም መርከበት ፈዳእ እብ ዐውቴ ክምሰል ፌተተት ለልትዘከር ቱ። እትለ ሐልፈየ አምዔላት ቅሩብ ርሒብ ተድሪብ ዐስከሪ ለወዴት ቅብለት ኩርያ፣ ዮም 2 ሰብተምበር ብዞሕ ክሩዝ ሚሳይላት ዲብ በሐር ህርዲ ጀርበ ክምሰል ወዴት ሐበረት። ለጀርበ አተላላይ ናይላ ናይ ሕበር ተድሪብ ዐስከሪ አሜሪከ ወግብለት ኩርያ እግል መትቃዋም ለትወድዩ ለጸንሐት ወራታት ክምሰልቱ ትእምርት ህሌት። እለ ጀርበ ሚሳይላት ሐዳሰ ዲብ አምን ደውለታ መሻክል ለለመጽእ ክምሰልቱ ጃፓን ሸክወታ ትቀድም ህሌት። ቅብለት ኮርያ ተድሪብ ሕበር አሜሪከ ወግብለት ኮርያ ጀላብ ጀርቤ አስላሕ ነወዊ እንደ ወዴት በሊስ ክምሰል ተህይብ ዲቡ እት ተሐዝር ጻንሐታ። ክም ክፋል ናይላ መቅደረት ዐስከርያታ እግል ተአተርድ ትወድዩ ለህሌት ጅህድ፣ ቅብለት ኮርያ እግል ውሕዳት ቅዋት በሐራ ጥዉር ሰዋሪክ ወጽዋር እግል ተዐንድቅ ክምሰል ቀረረት ልትዘከር። ናይ ሕበር ተድሪብ ዐስከርየት አሜሪከ ወግብለት ኮርያ ኢመስኩበት ሽብህ ጀዚረት ኮርያ ዲብ ሐርብ እግል ኢልዋሌ መሐልሊን ዐስከርየት ለሐዝሮ። ሓይሳም ወሓይሳት አክባር እግል አትምም አርእሱ እብ ድግማን። ርኢስ ባንከት ዐማር አፍሪቀ ዲብ ምዴርየት ድባርዋ ልሰርገል ለሀለ በራምጅ ዐማር ዐፋ። 15ይት ኢነት ሳምን ጅግራታት ርያደት ቅዋት ድፋዕ ኤረትርያ አንበተት። ዝክረት 62 ሰነት መትአንባት ንዳል ሸዕብ ኤረትርያ ዲብ ስዑድያ ወቀጠር እብ ነያረት ትዘከረት። ፈረንሰ ዲብ ቅደይ ቀበት ዐዳ ለትወድዩ ለዋሽደይ እግል ትትጀመል ምኑ ሕኩመት ኒጀር ትላኬት። ህንድ ዲብ ሕፍዝ ጸሓይ ለትከድም መርከበት ፈዳእ ክምሰል ፌተተት አትአመረት። ቅብለት ኩርያ ዲብ በሐር ህርዲ ጀርቤ ክሩዝ ሚሳይላት ወዴት። ሓይሳም ወሓይሳት መታብዐትኩም ዲብ ሐምድ አክባር ዲብላ ተምም።